መርሓብኩም ሓይሳም ወሓይሳት መተቅብለት ቴሌቪዝዮን ኤረትርያ። እትሊ ናይ ዮም ምዕል በርናምጅና በርናምጅ ቴራብ ዮማ ዎሮ ምነ ዐባዪ ትግራይት ለትሸንን እቦም ዐባዪ ኬትበት አፍላም መሰልሰላት ወዐቢ ሙክርጅ ፈናን መሐመድ አሰናይ ምስልና ሀላ፣ ዳይሬክተር ናይ ብዙሕ አፍላም እተ ክምሰሌሁመ ብዙሕ አፍላም ወሳይቃላ ሸቃቱ እግል ሸባብ ለትከስስ ሰበት ተ፣ ሰልፍ እበ ተጅርበቱ አወላይ ክፋል እግል ኒዴቱ ለመጽእ ሄኒ ዲባ ብዕድ ለሸቀዩ ዲብ ትግርኛ፣ ዲብ ትግሬ ወእተ ክምሰሌሁመ ዲብ ብዕድ ለሸቀዩ አሽቃላ ሰበት ሀላ ዲብ እንዴ ረከዝነ እግል ንትሃጌቱ። መርሐብካ እስታዝ መሐመድ አሰናይ። አሰናይ ወፈን አው መሐመድ አሰናይ ወፈን ምን ሚ ዶል ቶም ታለው? አወል ሹክረን ይብላ እንደ ዐዘምኩም ለመቃበለቼ እግል ትንስኦ። ምንስ ለአሰናይ ወፈን ምን ንዳል ቱ፣ ምን ሰውረት ቱ። ዲብ 81 ክደ ምን ወሐር ቱ ዲብ ፈን እግል አንብት። ምን 81 እስክ ዮመቴን ቱልያም እስክ ዮመቴ ድሕድ ህሌነ። ምን አመረ ዲብ ምግብ ዲብ ቅዋት ዐልኮ፣ ዲብ 88 ላኪን በሐዲስ ዲብ አቅበልኮ። ዲብ ቅዋት ናይ ጀብሀት ሸዕብየት ከማን ሀላ ፈን ሀላ ሰበት ሀላ ዲብ በጠሎንዩ ዲብ ብርጌድ እሊታት ዲቡ ዐልኮ። ላኪን ዲብ ምግብ ለአትካረምኮ እንዲኮን ምን ኩሉ ምን ሕርየት ወሐር ላኪን ዲብለ አና ፈን ሸቂ ዐልኮ። ዮም ለልቡ ሸቅለት ሸቄከ መሰለን ዲብ ፈን ናይ ሜዳን ሀላ ወግራሁ ሄኒ ዲብ እላ ሐር ለትመጽእ ግራ 91 ዎሮ ምነ ሰልፍ አፍላም ለሸገው ወዲበ አፍላም ለመስልኩም እንቱም አክል ይሸቀለ ናይ ሜዳን ምኑ ገሌታይ ለተጅርበት እንዴ እምበንየ እግል ኒጊስ ወግራሁ መሰለን ሰልፍ ናይ ትግረይት ፍልም ዲላ ክም ሸቄት ብዙሕ ለለአምረ ርባ ሐሊብ ብቱክ ዎሮ ምነ ዐባይ መመስሊን ዲበ ዐልካ ዲብ ዳይሬክቲን ናያማ ምስል ብዕዳም እንዴ ሳዴካ ሸቄካ ከአፎ መስል ለናይ ሜዳን ወግራሁ ለመጽእ? ሜዳን ለህይ ሐጫይር ቱ ለአፍላም ድራማ እግለ እንሸቂ ዐና። ሐጫይር ድራማታት ቱ። አወል መረት ለሸቂናሃ መስለኒ ክልኤ ዲብ ለእፈቅደን እምበል ለነአይሽ ዲብ ሐልየት ወዴሊታት ለወድዮ። ሐተ ምነ እሙራት ለስራይ ስራየ ትብል ፍልም ተ ምስለ አክለ ለሸቂናሃ ወዲቡ ክም ናስ ዐቢ እንደ ገብኦ ሸቂ ዐልኮ። ድሩይ ለትብል ከማን ዐለትና ዲብላ ጀውለት ዲብለ እሉም ወድያ ከም ሐጫይር ተማሲል እንዲኮን ብዙሕ ዐባይ ዲብ ሜዳን ይዐላኒ። ተማሲል ትግራይት መናመረ ዲብ ሜዳን ዲብ ህሌና ዐቢ እግል ንሽቄ ቀስድ ዐላና እግልሚ ኩልና እንደ ጃመዐና እግል ዲብ 89 ትመስለኒ ዲቡ ለዐባይ ለልትበህሎ ሙመስሊን ገለ እንደ ጃመዐና ምስላ ዲብ ትግርኛ ልሸቀል ዐላ አፍላመት እግል ንጃገር አው ህየነ እግል ንሽቄ ዐደዶም እግል ንብጸሕ ሕሳብ ዐላ። ለፍክረት አዜ ለሐሊብ ብቱክ ትብል ለሌካ አክላ ለከትበያተ አና ከም ሜርሓይ ናይ ዐቦት ወከም ሙመስል አቡ እድሪስ እንደ ገብአኮ ለመሰልኮ ዲበ አውል ድራማናት አዜ ለዲብ ሐቆ ሕርየት ለዐቦት ተአሰሰት ዲቡ ትበለት። ሰለስ ድራማ ናይ ትግርኛ፣ ክለ ድራማ ናይ ትግርኛ ወሐቲ ናይ ትግሬ ሰለስ ዲብ እንተን ተን ለተአሰሰያ። ሕና ዲብ ከረን ዐልና ወላ ድራማ አላ በዲር ዲብ ሜዳን ክትብት ዐለት። እብራሂም ዐሊ አክላ ለከትበያተ ለሰዳይት እንደ ሐደከ ወለቱ። እለ ድራማ አላ መን አመረ ዲብ ሜዳን ናይ ባህሊ ምግባይ ናይ ተንዚም ናይ ሕበር እግል ተአሰስ ሰበት ልትበሀል ዐለ። ዲቡ እግል ንሽቀያ እንደ ቤላ ለተሐሰበት ሐረ ዲብል ላኪን አሳናይ ገብአ ዲባ ወዐቦት ከም ተአሰሰት የኒ እባ አንበተት እንቡተታ እባ ተበለት። አዜ መናመረ ለዶል ህይ ትግራይት ሰልፋ ሰበት ዐለት ዲብ ተማሲል ሐጫይር ሐጫይር ማ ምን ልሸቄ ክል እሊ ናይ ስቴጅ ድራማ ዐቢ እንደ ሸቃ እግል አወል መረት ቱ። ወላ እብ ኩሉ እትጃሃተ ምን እንርእያ ዲብ ሲያሰት ለረከዘት። አይዋ፣ እዚ ክንዶል ድራማ ሸቄ ዲብ ህሌካ፣ ከት ናዩ ሀላ፣ ሙሲቀቱ ሀላ፣ ለጽበጡ ሀላ፣ ለፕሎት ናዩ አው ህዬ ለቅሰት ህሌት፣ እሊ ዲብ ምግቡ ለሀላ ትበለት ለጽበጣ፣ መናመረ ምስለ ውቀት ለህይ፣ ሕርየት ኢመጸትኒ ወእሊታት ለልትበህል ዲቡ ውቀት ለዐላቱ፣ ጀብሀት ሸዕብየት ሕርየት አምጸትኒ፣ ገለ ዐድኩም ኢትእቶ፣ ገለ እሊታት ምስል ነኣይሽ ነኣይሽ፣ ምስሉ ምስል ልጅአት ዐዶም እግል ልእተው ሸዕብ ኤረትርያ፣ ሕርየት ከም መጸት ለትበስር ድራማታ። ምን አመራ ድራማ ዲብ ምግቡ ሻም ሀሌ፣ ጽበጥ ለሀሌ፣ ብዙሕ ኮሜዲ ሰንዓት ለሀሌ፣ ከእደላ ድራማ እለ ላኪን አወል መረት ዋላ ምናማ ምስልና ዐለው ናይ ትግርኛ ክልኤ ፍርቀት፣ ሕና አወል መረት ለድራማ ሐሊብ ብቱክ ለሸቄነ ዲብ ሱክ ጀውለት ኤሪትርያ ሙሉእ እንደ ወዴና ሱክ ሶዳን፣ ከሰላ ለበጽሐነ ዲቡ ቱ መናመራ ዲቡ ሸወያ ግነረ ቀደርና ነሐረ አማክን ምስል ውቀት ላይ ሐጪር ሰበት ዐለ አቅበልና። ላኪን እስክ ሶዳን ሰለስ ወርሕ እግል ትትርኤ፣ እብ ተንዚም እንደ ተአጀዘአና ጋይሳም ለዐልና ዐለት። ለፍርቀት ብዝሓም ዐልና እስክ 40 ወከም ነፈር እንበጽሕ ብዝሓም ዐልና ለቀስ አዕቦት ማለት። ከዲብ ከረን ዐላ መስከና ዲብ ምን ከረን ቱ ለጀውለት ኩሉ ኤሪትርያ ሙሉእ እንደ አትማምና ዲብ እሊ ለግስና። ሱዳን ለግስና። ሱዳን ለግስና። ካልአይት ዎሮት ምን እዩሳም ዲባ ናይ በዲር ቀሰስ ምን ገብእ፣ አድጋማት ናይ ትግራይት ምን ገብእ፣ ብሑሳት ለወደው አው እዩሳም ዲብ ብሕስ ለረከዘው ምኖም ክም እንተ ልትሀደግ። ዲባ ዲብ ሰውረት ለዐልኩም ዲቡ፣ ዲብ ሚ አሽያእ ብሑሳት ወዴኩም? ወላሂ ብዙሕ ስለ ብሑሳት ኩን ዶልታ ንትፈረር ዐልና። ሰለስ ዲብ ሕና ንትፈረር፣ ኦሮ ምኑ እብራሂም ቱ አክላ፣ ካልእት ፋጥና አሕመዲን ታ፣ ሳልሳይ አና ቱ ማለት። እሎም ሰለስ እሎም፣ ኩን ዶል ሮራ፣ ግስና፣ ገለብ፣ ደላ ዲብላ ረካብነ ዲባ፣ ብሑሳት እንወዳዕና። ዘለ ብሑሳት ላኪን መናመረ ዶል ለህይ ሽርጠት ከማን አለብካኒ ለሸሪጥ ለሽዕሩ በስ እሉ ወድዮ ከደሊ ወድባ ሸቂር፣ ሮዛን፣ ራኢሞ ኩሉ ወዴና ዲብ ብሑስ። ላኪን ለስቶሪ ለዛንታ ናዩ ለታሪክ ናዩ ይኮን እተ ሽዕሩ ዲቡ እንረክዝ። ግን ለሸሪጥ ሰበት ልትከለስ ምኒና እንዲኮን አሽርጠት ብዙሕ ቱ ለሀላ መናመረ እንታ መርኤካ ወገብእ ዲብ ሰውረት ወሐቆማ ሐቆ ሰውረት እየኒ ኩሉ ለተማሲል ወድዮ ቀደሙ ብሑሳት እወዳእና ወንወዳእ ዐልና በል። ምኖም እነ ብዙሕ አሽያእ ምኖም ብሑሳት ለወደው እንተ ለብሑሳት፣ አናመ በዐል በግት ንጋውከ ርኢያነ። መሰለን፣ ርኤና ምን ገብእ፣ ምነ አስክ እለ ለከተብካሆም ወለመርሐካሆም መሰልሰላት አክል እዩ ገብእ? ክም ዳይሬክተር ለገአካ ዲቦም፣ ለመሰልካ ዲቦም፣ አክል እዩ መሰልሰላት ካትብ ወማርሕ ህሌከ? መሰልሰላት አርባዕተን መስለኒ ዲብ ትግረ። ዲብ ትግራይት አርባዕተን መስለኒ። ሐቴ ለሃ ድራማተ ናይ ሐሊብ ብቱክ ሐቆሁ፣ ላኪን ለአወል መሰልሰል ህየኒ ናይ ቤት ምን ዐሪሽ ታ። ቤት ምን ዐሪሽ ዲብ ክቱብ ናይ አክላቱ፣ ዲብ ስክሪን ራይተር ላኪን ወዲብ ዳይሬክቲንግ ህሌኮ ማለት፣ ዲብ ክልኢቱ እሊ። ወነፍሰ ሰልፍና ሰበት ዐላ፣ እብ ኩሉ ቅወት ዐቦት ለሸቄት ዲባ ተምሲልያታ፣ ዐቦት እንደ ይገብእ፣ ሸባባት ዲብ ምን መቃበለት እንደ ወዴና፣ ምን አቁርደት ስነይ ወሊታት፣ ምን ኩሉ እሊ ወምን ኩሉ ዛቱ አቁርደት ሐዳይስ ሙመስሊን ለትረአው ዲባ ወብቃዐት የነ ለመሰለው ዲባተ፣ ቤት ምን ዐሪሽ መናመራ ዲባ እንሸቅያ ዲብ ህሌና፣ ምና እሊ ሸህር ወክልኤ ሳምንት ነስአት ምስልኒና መስለኒ፣ አማክን ለውቃት፣ ለጽበጥ፣ ታሪክ ናይ በዲር ናይ አበውና አብዕቦታትና ምን ገለ ቅሰስ ናይ በሐስ እንደ ገብአ ዲባ ለትበኔት መሰልሰልተ። ካልእት መሰልሰል እንደ ከተብኮሀ ለመክርጅ ዳይሬክቲንግ ኖሸ ለወዴኮ ያኒ ሻከታ። ሐቆ ላኪን ምስል ኩሉ ናይ እሊታት እለ ከረ ሮራ መኖ ዳይሬክቲንግ ለወደ ዲባ ክቱብ ታለቱ፣ መንገል አዘግል ትምጻቱ ታመ እንሻአላህ። እብ እለን ርእያ እለን አርበዕ መሰልሰል ተን እግለን ሸቄኮ ዲብ መሰልሰላት ሐቆ። አርበዕ መሰልሰላት። ዲብ ኤሪትርያመ መሰልሰላት ወረው እነ ሰልፍ ለጀረባ ክምሰልቱ ሸርሐ ለጸንሐከ ቤት ምን ዐሪሽ ሀላ። ክል ዶል ቴኒ ሐተ መሰልሰል፣ መሰልሰል እግል ትግበእ፣ ሚ ወሚ ጽባጥ እግል ለህሌ እግለ ብዲ፣ ሚ እግል ተአትምም ሀላ እግለ። መሰለን ዲብ ቤት ምን ዐሪሽ ለአምጸካሁ ዶር ናይ ምጅተማዕ ረኤካነ፣ እግል ኢከትቦ ወኢቀሮ፣ አክል ኢ ዶር ናዮም እግላ ምን ክቱብ በረ ለወዴካሁ እብዳዕ ብዲበ። አዜ ኦሮ መሰልሰል፣ መሰልሰል ቱ ግን ይበል ገአነ መንጌ ሚ ወሚ መቃይስ እግል ለአትምም ሀላ እግሉ። አወል ሚ ቱ መስለከ ለቅሰት፣ ክንዶል ቅሰት ለእቡ ልትበገስ ለመሰልሰል ልግባእ፣ እሊ ፊቸር ፊልም ልግባእ፣ ድራማ ልግባእ፣ ለቅሰት ክትሀለብ ዲበ። ቅሰስ ብዙሕ ቱ፣ ቅሰስ ናይ ትግረ ዐደድ አለቡነ፣ አበውና ምኒና ወለዐል በዲር ካትባሙ ቶም። ከኩሉ ትርእዩ ትብሌካ፣ ዋላ እብ አሽዓር በሊተ፣ ዋላ ክለጋ ልግባእ፣ ሽዕር ልግባእ፣ ገረ ልግባእ፣ እብ ቅሰት ልትበገሰ። እዘ ለቅሰት ዲብ ከብዳ፣ ፕሎቲን ልእምብሎ፣ ፕሎት ሀለ ዲባ፣ ጽበጥ ሀለ ዲባ፣ ፕሎት ልእምብሎ ለዛንታ ወህየኒ ለቅሰት። ለቅሰት ታ። ለቅሰት ኖሳ ዲብ ፕሎት የኒ ምን አመረ ዲብ ትግርኛ፣ ዲብ ትግሬ፣ ዲብ ትግርኛ መብዝሕ ሀላን ለከሊማት መብዝሑ ናይ እንግሊዝ ወናይ ዐረቢ ቱ አይወ። እቡ ንትነፋዕ። አዘ ፕሎት እምብል ሌና ሐጪር ለቅሰት ምን እላ እንዳመተ ዲብላ ግትትመምቱ ለልብል ንኢሸ ሐጪር ሀለ ዲብ ሐብሬቱ ለተህይበካ ብላቱ እንተ ለልትወደዕ። ወሀ የኒ ስቶሪ ላይን የኒ ክልኤ ገጽ ገለ ለገብእ ግትክተብ አላካ። አሁ ሲኖፕሲስ ለልምብሎ የኒ ለቅሰት ለተዕፌ በን በነን አልግል ትውደየን ሀላካ። አደ ዲብል ከብድ እሊ፣ እሊ እብላካ ሌኮ ሀላ፣ ሻም ሀላ፣ በአስ ሀላ፣ ኮሜዲ ሀላ፣ ዓዳት ሀላ፣ ዓዳት ወለመድ ኩሉ ለልወድዮ ናይላ ሸዐብና አው ህየኒ ምኑ እንደ ነሳእከ ኮንዶ ዴካቱ ዲባ ቅሰት እንደ አቴከ ዲቡ ትበልሱ ትላሊ። አዜ ትም እንዴልካ መሰልሰል ቅሰት ረከብኮ እንዴልካ እግል ቲጊስ ይትቀድርኒ። እግልሚ ለቅሰት ረዪም ሰበት ቱ ስክ ሰማን ፔጅስ፣ ስክ ሰቡዕ ገጽ ሰበት በጽሕ። እሊ ብሐጪር ሰልፍ እግል ተአትምማ ሀለካ። እሊ ድህቱቱ ለፕሎቲን፣ ቅሰስ፣ ትንከር፣ ገለ እምብሎ አይወ። እሊታት ኩሉ ጽባጥካ ሀደፍካ ሚ ቱ ዲብላ። ሴቲን ናይካ ሚ ቱ፣ ለአማክን ለዲቡ ሸቀሌካ ሚ ቱ እግል ትውዴ። ስው አማክን ቱ፣ እለ አማክን እለ ዲብ አያ ትረክቦ፣ እለ ለልብል ኩሉ ምስላ ቅሰት ሐኮ ትበገሰት፣ ለቆሆ ተላ ሙኽርጅ እንደ ጸብጠያ፣ ኣብ ሐዲስ የኒ ናዩ አክሉ፣ አክላ ለኬትባይ ከትበዮ፣ ለሙኽርጅ ከማን አክሉ ቱ ለከትብ እበ ገበይ ሐኮ ርኤከ። ወሕና ለአግቡይ ለእግሉ ብኡ በነ ለምን አመረ አርት አው የኒ እሊ ቀዋኒንማ ምን ቀዋኒን አላሉ ቴክኒክስ ቀዋኒን። ላኪን አዳም ቅሰት ወድ ባሸቂር ትብል ደሌካ ህቱ ወለት ፈታ ወእግላ አክረቱ ደንጎባሁ ምስላ ድድናዮ ምስል ብእሳ አው ምስላ ሹም ምስሉ እሊ ወድ ዐሊ ተሐባዕ እሊ ወድ ረክብ እሊ ቅሰት ትኖሱ። ከብድ እሊ ተ፣ ብድ እሊ ሻም ሀላ፣ ባእስ ሀላ፣ ዓዳት ሀላ፣ እለ ሀላ፣ ከምሰሉቱ ልትበል። መንበረት ናይ ምጅተማዕ ግዲ። አይዋ። ኩሉ ዲብ እሊ ለአሉ ትበል። ወሮ እት ብዙሕ መሰልሰላት ክም ወሮ ዐቢ ምክርይ እብ ዓመት ዲብ ናይና መሰልሰላት ንመጽእ። ቀደመ ላኪን ዲብ ቤት ምን ዐሪሽ ሰሚ ዐልካ፣ ብዝሓም እብ ክቱብ ሌጣ ትትበኔ መስሎ። ምክርጅ አው ዳይረክተር ሐተ ቀሰት ሐቆ ረክብ፣ እት ረአሰ ክቱብ ሚ እግል ሊዴ ቡ? ዝያደ ግዲ እላ እግል ትሽረሕ። አይዋ፣ አዜ እታተ ያለ ምክርጅ እምብል ሌና፣ አዜ ኬትባይ ለቅሰት ካትባ ሀላ፣ ብል ገበይ ለእግሉ ቤልና። ፕሎት ሀላሉ፣ ስቶሪ ላይን ሀላሉ፣ ሲኖፕሲስ፣ ዕፈ፣ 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 እግል አሉ ዲ ሀላሉ እግል ትጽበጥ። ሐቆ ምክርጅ ሐቆ ነስአያ፣ ሰልፍ ኬትባይ እንደ ካትባያ ምክርጅ ሐቆ ነስአያ፣ ምክርጅ ላዛል ከምሰሉቱ ምኑ ወለዐል ግልሚ ቪዥዋላይዝ ግል ሊደ ሀላሉ። ቪዥዋላይዝ ግል ሊደ ሀበ ገብአ፣ ለስወር፣ ዲብ ዐዱ እንደ ጌሳ፣ ዲብ አማክኑ እንደ ጌሳ፣ ዲብ አብያት እንደ ጌሳ፣ ዲብ ንዋይ እንደ ጌሳ፣ ዲብ ሓጃት ለናይ ሸዐብ ኩሉ ዲብ እንደ ጌሳ፣ ዓዳት ናይ ሸዐብ እንደ አምጸእኮ እንደ ወዳቱ ዲብ እላ እግል አትዩ ለቀድር አክቲን ሐረካት ከህግሉ ደ ሀላሉ። ሙመስሊኑ ኖሱ መን ቶም? አዜ ለአክላ ለኬትባይ ከትባያ ምክርጅ እግል ልክተብ ሀላሉ። ስቶሪቦርድ ልብሎ እግል አሊታት፣ አይዋ። ስቶሪቦርድ እግል አፍግር ሀላሉ፣ ሹቲን፣ ተስዊር ምስል ዲያ እግል ልግበብ ዲ። አይዋ፣ ምክርጅ ከማን ምክርጅ ናይ ካሜረት አው ምክርጅ ናይ ምሰውር ከማን ላዛል ከምሰሉቱ። እግልሚ ህቱ አንግልስ፣ ፍሬምስ፣ ገለ እሊ ኩሉ ኮንደ ወዳቱ እግል አሊ እግል ልጽበጣ። ደለ ምክርጅ እምብሎ፣ ምክርጅ ክንዶል ለዐባ ተረት ለቡ ዲብ ሐቴ ፍልም ቱ። እግልሚ ኬትባይ ዲብ ጣውለቱ አው ዲብ ቤቱ እንደ ጋቱ ካትባያ። እሊ ላኪን፣ ሕና ላኪን፣ ዲብለ ዐድ ዲበ አማክን፣ ሙኽርጅ ላኪን ዲብለ ዐድ ዲበ አማክኑ፣ ዲበ ንዋዩ፣ ዲበ ሐርሱ፣ ዲበ እሊ እንደ ኮግ ልግመል፣ ዲበ ሐርሱ ዲቡ፣ ሐረከት ምን ዝያድ ምኑ አክሉ ከትብ። አክሉ እግል ልክተብ ሀላሉ። ሐተ ዕፈ ባና እንደ ረአ፣ ምን ዕፈ ዲብ ዕፈ ሚ ፈርግ ብዲበን፣ እለ ዕፈ እላ ዲብለ አካን ለሐሶርኳ፣ እለ ዕፈ እለ ህየን ዲብ ስወ አሰውራ፣ ዲብ ስወ ዕጨት፣ ዲብ ስወ መሓዝ፣ ዲብ ስወ ሐ፣ ዲብ ስወ ቤት፣ ምስል ስወ እሲት፣ ሽው ሰርጎ፣ እሉ ኩሉ ምኽርጅ አደ ሐንቴሁ ብዙሓም ምኽርጂን ህለው። ናይ ሕና ብዙሕ ይትነፋዕ ቦም እንዲኮን ካስቲን ምኽርጅ ሀላ፣ ሕርያ ናይ ሙመስሊን ሐሬ፣ ናይ ቅራኣት ሀላ፣ ናይ ኮንቲኒቲ ሀላ። ጋጽካ እንታ ባያ ውሉብ ዐልካ፣ ምላብስ ዐልካ፣ ሚ ዋድ ዐልካ፣ ገለ። እዚ ሕና ላኪን ለሙኽርጂን እምብላማ፣ እዚ ክለ ሰለስተና አሉም ወድየን፣ ሐተ ለኮንቲኒቲ እምብሎ፣ የኒ ለነፈር ምን ለሃ ዲብ ለሃ፣ አው የኒ እብ ሽዋ አታው እብ ሽዋ ፋግራ ምን ሐተ ለዕፈ ለሐተ ትርኢት ኖሳ ወለ ዕፈ ምን ላለና ዲብ ሰለስ አካን ካን ትሰወር ቀድር። እግል ሚ ብላ እብ ዕጨት ለአተ ዲብ ሀላ ዲብ ለውሃ ቤቱ እግል ለዒርቱ። ምነ ለዕጨት እላ ዲበ ቤቱ ገይስ ዲብ ሀላ ሐኮማ ብላይ ጸንሐ ዲብ ለብላይ እንደ ሐድጋ ፈጅራ ሐኮ ትሰወር እሌት። እሊ ለነፈር ለኮንቲኒቲ ለልርኤ እግል ልርአየ ሀላ እሉ። እግል ሚ ሐቴ ተላ እሊ ዲብ ክለ ነሃር ትሰውር እሌት እንዲኮን መብርሀታ፣ ለብሰታ፣ መጋይሳ፣ እብ ሐቴ እሊ ተበለት። እግል ሚ ምን ሐ እንደ ለዓይር ዐላ ዲብላ ድጌ ሐኮማ እሉ ወደ ሀላ፣ ሐ ዲብ ዳራታ ለአትየ ዲብ ሀላ ላኪን ሐቴተን። ላኪን እንተ ዲብ ክለ አካን ግትደየን ቀድር በናበር። ንዋይ ዲብ ብዕድ አካን ረክቦ፣ አው የለ ንዋይ ኦሮ ዲብ ዳረት ተአትዮ፣ ከምሰል ናይ ያሊ ሰበት ኢኮን። አዜ ሙኽርጅ ናይ ኩሉ አርት ናይለ እሊ መስኡልየት ረፍዕ። መስኡልየት ረፍዕ ወመስኡልየት ኩሉ እሊ ህየኒ እግል ልምርሖም ሀላሉ። ካሜራ ትመርሕ፣ ላይት ትመርሕ፣ መብርሀት ህቱ ትመርሖ እሊ ዋላ ናዩመ ምን ገብእ ምን ለሀለ እሉ፣ እሊ ላኪን ዓመተን፣ ሚቱ ለካርጆ እማ ለሐኮ መጽአ በል ለመጽአ ምን ኩሉ ዲብና አዜ ለሙኽርጅ ኩሉ ቱ ለጠውር። ወለሆም ሙኽርጂን ምን ተሐቱ እግል ለሀሎ ቀድሮ ዲብ ሴድያት ብዙሓም አለው። ላኪን ንሕና ሙኽርጅ እንወደ፣ ካልኣዩ እንወደ፣ ኮንቲኒቲ እንወደ፣ ገለ ናይ አልባስ ወእሊታት ወለተ። እዚ ለተምሲል ወውየኔ ለሙኽርጅ፣ ዐቢቱ ለእሊሁ። እግል ሚ ህቱ ለአወድቃ ረፍዓ ወከሪሃ። ኬትባይ ከትባ ከላስ። ምን አመራ ገለ ክተብዬ እንደ ቤልካ እንተ አቅበልካ እለ እለ ውደየ እግል ቲበለ ትቀድር። ላኪን እንተ ሐኮ እሊ ትወድዩ ቱ። ኮንዶል፣ ምሰ ምሰ ሽወ ንእሰውር ሌኮ ዲብ ሱእ አካን እግል ሰወራት፣ እብ ኮ እግል ሰወራት፣ ምግል ልበሶት፣ ምግል ልሰርገውቱ፣ ምግ ኮ እግል ሸመቶቱ፣ ሞረት ቦም፣ ሰጃይረ ቦም፣ ምወልፍ ቦም። እለ ህየኒ እንደ ሐኮ ሰወረት ህየኒ፣ ሚ ሙሲቃ እግል እተ ዲባቱ። እሊ ብዙሕ ቱ ለሊ ማለት ቱ። ጽልመት ኖሱ ናይ መብርሃት ኖሱ ዲብ ገጽካ ጽልመት መብርሃት ኖሱ ብዙሕ ሸርሕ ብዲቡ። እግልሚ ምን እለ ኦሮ፣ ምን እለ ሰርቅ ለአብርሃካ ከማን ቀድር እንታ ሚቱ ዲቡ ህሌካ ሙድ ናይካ፣ አው ስምዒት ናይካ ሚቱ። ዲብ ሰሓቅ፣ ዲብ ሐዘን፣ ዲብ እሊ። እለ ነለም ቤልካ ዲብ ብዙሕ መሰልሰላትና ብዓመት ተ ተሃገለኮ ዲበ እንርእዮ መሰልሰላትና ካሰተና ልጠላቅ ብዙሕ ንቆሰ አለ። እኩል እዩ ንቆሰ ላ ትብል። አው ምን አዋቀስ ብዲ፣ ምን እለን ትብል ህሌካ ለዐባያ ህተን ተነደ። ናይ ብርሃን፣ ናይ ኤዲቲንግ ተአምሮ። ኤዲቲንግ ከማን መስኡልየት ናይለ ሙኽርጅ ቱ። ከፎ ኤዲት ገብእ እግሉ ግል አምር ብዲ። አይዋ፣ አይዋ። ሞ ምን ንቆስ ላ ብዓመት ኡስታዝ? ንቁስና ብዙሕ ቱ። ንቁስ ምንየ እንደ አምባትካ ለንቁስ ሑድ ይኮን። ላኪን ምኒን ምን ኦረ ዲብ ኦረ ሙኽርጅ ህየኒ ለፈርግ ሀላ። ነዋቅስ እዚ ሕና ለኬትባይ ከመ ለኬትባይ ሀበይካታ ገለ ሙኽርጂን ከመ ኬትባይ ለሀበዮም ታ ከማን ለይወዱ ህለው። ማለት ዲብ ህሌና ማለት ዲብ ገበይ ህሌና። ላዝም አነ ዘ ሸባባት ምኒና ወሓር ለህለው ውላድና እግል ምስል እሊ ዕልም ብዙሕ ቲ ዮም ኖስካ እግል ትትዓለም ምሽክለት አለቡኒ። እኒ ሶፍት ኮፒ ዐደድ አለቡኒ። ኢንተርኔት እንደ ወዴካ ብዙሕ ልምጸካ። እዜ ለነዋቅስ ናይና፣ ሐተ ከመ ኬትባይ ሀቤካታ ኮን ባህ እግል አልት ውዳያ፣ እንታ ሙኽርጅ እንታ ማለት። ይስበዘ ምልቡሉ ደግም ህሌ። ደግም ህሌ አው ፋለ ህሌ ከም ብሎ ትግሪ። አዜ ከማ ሀቤካታ ሐቆማ አልት ወዲያ ግልሚ እንታ ከም ሙኽርጅ እለ ዕፈ እለ ለኬትባይ ካትባ ሀላ። ዲብ ረእሱ እንደ ቴካ ሚቱ ለሐስባ ወእንታ ሚቱ ለትወስክ ዲባ። ግልሚ ለዐመል አው ህየነ ለዲብ ዐመል አውዓሎት ዲብካቱ። ነፈር፣ ክነ ላብስ ወክነ ላብስ ወክነ ልወደ ሊታት ዲብላ ብላ ለአተ ምስል እሲቱ ልትበአስ አው ምስል እሲቱ ዳግም አው ምስል ሻሙ ምስል ፈታይቱ እሊ ወደ ሐኩ ቤላ እሊ ወደአካ እንተ ሽውቱ እብ ኮሆ ገበይቱ እግል እለ ሰንዐት እለ እልግቱ ዲያለከ። እግልሚ ሐቴ ሰልፍ ተአነብት ዲብሌካ ስቶሪ ቦርድ ልብሎት ናይካ አክልላ ሙኽርጅ ትክተብ አለካ። አክልላ ኬትባይ ለከትበየ ለሙኽርጅ ልክተብ አላሉ። ዕፈ ብዕፈ ኖሱ። ዕፈ ብዕፈ ለሀይ ዲብ ወረቀት ካትበ ሀላ፣ እንተ ዲብ ምድር እግል ትርአይ ሀላካ። ዲብ አማክን፣ ዲብ አብያት፣ ዲብ ኩሉ እሊ እግል ትርአይ ሀላካ። ዲብ ኩሉ እንደ ረኤካ፣ እላ እብ ኮሆታ ትኻርጀኒ፣ ምሰውር እብ በየ እንክር እግል ልሰውራ ሀላሉ። ፈጅር ዲብ ኤዲቲን ሐኮ መጸኮ ምን እግልሚ፣ አማክን ሐኮ ግስካሁ፣ ልምህም አዜ ሮራ ሐኮ ፈገርካ፣ ዲብ ሮላ ለሀላ ርዝቅ። ርዝቅ እንደ ሐንፈልካሁ፣ ካሜረት እንደ ሐንፈለት ሐኮ ይመጽት፣ ረአዮ ዶ ካልእ ዶል ለዲቡ ተቀብላ። ግልሚ ሙኽሪጅ ኬትባይ አስነ ምን ትብሉ እታ መክተቡ ለአሰኒ። ሙኽሪጅ ላኪን ካሜረት እንደ ጸብጣ ሐቆማ ደብር ፈግራባ፣ ከከም ወሓይዙ እሊሁ ጌሳባ፣ አው ባርካ ጌሳባ፣ አው አካን ምን አቁርደት ኬን ፋግራ ካ ውሒዝ እንደ ለውሒዝ ፈጅራ ምን አመራ እግል ይርከቦ ቀድር። እለ አዘ ካሜረት ከሆ ከም ተሐንፍሉ እሊ ርዝቅ እሊ እግል ለአምር አላ ለሙኽሪጅ። ሐተ ዕፈ ዲባ ንትሃገ ደሐን። ሐተ ዕፈ ዲባ ሐኮ ተሃጌና አላ ዕፈ እላ ንዋይ ዮም እብ መሓዝ ሐኮ ልትዓደ ሀላ፣ አው ዴሽ እብ ሐተ አካን ለሐልፍ ሐኮ ሀላ፣ አው ለዴሽ አምጸካሁ ብርጌድ ዲብ እንቱ ከሐተ አካን ዲባ ሐኮማ አልወዴካሁ፣ አው ንዋይ እንደ አምጸካሁ ዲብ ሐተ አካን ሐኮ አድረስካሁ፣ አድረሶት በለቸ እሊ፣ አዜ ዲብ እሊ እንደ አምጸካሁ እንታ፣ ብዙሕ ሰንዓት ለካሜረት ክም ተሐንፍሉ ግት ይዛለክ። ካልእ ዶል ኢትረክቦ። ኢትረክቦ። እንደ አቅበልካ ማልቱ። እንደ አቅበልካ ግት ይግስሓ ገብአካ ረአዮ። መኪነት ግት ሕዜቱ። ለንዋይ ግት ሕዜቱ። ለተለች ግት ሕዜቱ። ሙመስሊን ግል ይግሶቱ። ናብራካ እሊካ። አዘ ለአካን እላ ግል ዋላ ሞት ዲባ ግል አልቱ ዳላክ። ተአንገርግር አላካ። አዘ ዲቡ ነዋቅስ ብና። እንተ ግስና ዳዳ እንዳመና ካሜራትና ወነስና፣ እኔ ግዜ አትማምና እንደ ቤልካ ግል ቲግስ ይትቀድርኒ። ማለት ሙመስሊን ህኮት ወሌታ ገለ ግል ሀለ ቀድር አና፣ ተዓብና መሃያት ይሰብሬና። ናብራሆም ከሆን ደ ወዴካ ዲባ አካን ለሀ እንደ ሀምጻካ አሎም ለእግሉ ተሐዘሌካ እንደ ሐንፋልካ ግል ትምጻእ በህላካ። ካልእ ዶል ሐወ ገብአት እለ ለእለ ቤና ትበል ከሳሮታት ብዙሕ። አደ ህቱቱ ኩን ዶል ለመሻክልና። ሐታ አካን እንደ ግስና ዲባ ምስል ንዋያ ምስል እልያ እንደ ሐንፈልናሃ እግል ንምጻእ ለነዋቅስ እሊቱ ምን ሰልፍቱ ለአነብት ላኪን። እሊ ወረቀት ትብሸቂ። ዲብ አማክን ለጸንሐከ የነ ሐሬ ተዓት ከም እቴከ ዐባይ ተትሃገ፣ ኑየት ትርኤ፣ በያ ለዓይር፣ በያ ልትፈረር፣ መዲነት ሐኮ ሸቅሌከ፣ ለመዲነት ሚተ እሊሃ፣ መብርሃታ ምዶል ህሌ፣ ጸሓይ ምዶል ፈግር፣ ምዶል ወድቅ፣ ካሜረት ነፍሳ ሐኮ ዲብ ረአስ፣ ጸሓይ ዲብ ረአስና ገአት የኔ፣ ጸልምት፣ አሱብሕ የላል ግን ትቅነጽ አለክ። ጸሓይ እንደ ትፈግር እንታ ካሜራትካ ወመስሊንካ ሐኮ ዱሉያም ይጸንሐው፣ ንዓርያ ለጸሓይ ንዓርያ እንተ ትብል ኢትዓርያኒ። ሰዓት 4 ሕና ቤት ምን ዓሪ ሰዓት 4 እንቀንጽ አና፣ ሰዓት 4 ለፈጥሮ ዐለው ዲብ አቁርደት፣ ሰዓት 5 እንገርነ መጽእ፣ ሰዓት 6 ጸሓይ ፈግረ ዘ ኩሉ ሜክኣብስ፣ ልብሰቶም፣ ሰርጎሆም፣ አካኖም፣ በያ ለአቱ በያ ፈግሮ፣ ቀደመ ካሜራት አና ትለእተም። ኩሉ እንደ አትመምኮ ለዐጣል አው ለንዋይ ምስላ ጸሓይ እንደ ይትወድቅ፣ እንደ ይትፈግር፣ ሐኮ ፈግረት አደሓ ትበለት። ወደሐ ሀላኒ፣ ሰላት ምን ሰላት ፈግር ሐኮ ለው፣ ምን ሰላት ልትርከቦም ይኮኒ፣ ናይ አሱብሕ ማለት። ምን አመራ ድህር ትርከቦም ቀድር አሱብሕ ሐኮ ይረከብካም። አደ እንታ እሊ ለወርሕ ዲቡ ትወድዮ፣ አው ራሐት ለዲቡ ትወድዮ፣ ዲብ ተስዊር መረ ተዓብቱ ናይ ሙኽርጅ። እክል እሊ ግል ተዓብ ሀላሉ፣ ዲብ ክቱብ ልክተብ ሀላሉ ማለት እዩ። ልክተብ ሀላሉ። ተጅርበት ናይ ቤት ምን ዓለሽ፣ ዲብ ብዝሓም ንዳግሞ በሰምዓና ምን ገብእ፣ ምና ለክቱብ ለተሀየበዩ እግል ወድ አሰናይ ለወሰከዩ ዕጹፋት። ሐተ ዶል ከማን ምስል ምሰውር ናያ፣ ዲብ ገሌ ንቃሽ ርኩባ ማዕና ሰለስ ዕጽፍ ወሰካ። ተጅርበት ናይ ቤት ምን ዓሪሽ ዲብ ተስዊራ፣ ዲበ ትወሰካ። መብዝሖ የኔ ዲበ ለተሀየባካ ክም ወስክቶም ለልትሃገ ወድ አሰናይ፣ ምነ ለተሀየበዩ ክቱብ አክሉ አው ሰርናይ እንደ ወሰካቱ ምን ጀዲድ ለሸቄ ይትበል። ተጅርበት ናይ ቤት ምን ዓሪሽ። ተጅርበት እግል ምሳሌ ከም ለነከ ብዝሓም መሰልሰል ቀሊል ወላ ልሸቄ። ከትብ መሰልሰል ገይስ ሰውሮ ካሰተን አደ ሞደት ሐዳስ ማጽእ ተለዲ መሰልሰል ግለ አዘክረካ ነበል ኮኖሱ ከትብ ወኖሱ ዳይሬክተር ገቢ። ክም ሻብቱ ሸባባት ግን አእምሮ ነሐዘ ሓጃ። አይዋ፣ አዜ፣ ናቅሰ በለት። ክልኤ ምን ክልኤ፣ ምን ሐቴ ክልኤ ዝያድ አልብ ዲቦም። ኬትባይ እንደ አለ፣ ኬትባይ ለመቅደረቱ ኩላ ዲብ ቤቱ ፍጉር አለ። አነ ከም ረአየ፣ ኬትባይ ካትባ፣ ኬትባይ ሙኽርጅ እግል ልግባእ ሊወዴን። መናመረ ነዋቅስ አው መቅደረት አው እሊታት አው አዳም ነሐግል እንገብእ ገሌ ለምሰሉታት ናይ ሙኽርጂን ሕዲና እግል ህለ እናቀድር። ላኪን ሐኮ ሙኽርጅ ወደ ዲያ ብዕድ ምግል ውዴቱ። ናዩ ረእስ ግላፍ ግርዲባት ላይ ማለት። ግን መን ሕና መቅደራትና ከማን ብልልና ኣብ ተጅርባት ትመጽእና። ኩሉ ብተጅርባት ትለ ናይና ኣሊ። ተጅርባት ወላ ድራሰት ላኪን ከም እንብል ህሌኮ ምን ሶፍት ኮፒ፣ ምን ኢንተርኔት፣ ምን ኣሊታት ብዙሕ ኣላ ግል ድራሽ ለለሓደ ወለቃት ለመልክ ሓዋ ገብኣ ወላ ኣብ ሉቃቱማ ግል ተርጀም ይትሓገልኒ። ኣዘ ላኪን ኣና ቤት ምን ዓሪሽ ሓኩ መጸና፣ ቤት ምን ዓሪሽ ኣክላ ከትባ ዲ ሃላ፣ ኣነ ከም ሙኽርጅ ኣና። ላኪን ሓደ ዲብ ኤዲቲን እንደ መጸ፣ ኣነ ክቱብ እሊ ብዙሕ ሰበት ኣክሉ ክቱብ ኣላ፣ ስክሪን ራይተር ግልግ ባህላሉ እንደ ቤላ፣ ናይ ክታበት ናይ ስክሪን ወዴኒ ማለት ኖሱ ትላ ወደያ። ላኪን ኣደህ ዲብላ ቅሰት ለሓኩ መጸና ዲብላ ክቱብ ፕሎቲን ፕሎት ዓላ ዲባ። ፕሎት ኢዝ ጉድ። እልሚ ፕሎት ሰኒ ብኒት ሰኒ ዲባ ፕሎቲን ማለት ዲብ ሉቃት፣ ዲብ ዓዳት፣ ዲብ ዳያሎግስ፣ ዲብ መባልስ፣ ኣክቲን ወሊታት ሰልፍና ሰበት ዓለት። ምግላ ኬትማይ ግኖስና ኖስና ዓቦት ምን ድራማ ዲብ መሰልሰል ከሆ ግል ትትዓደ። ኣው ህየኒ ምን ድራማ ዓለት ሐቆሃ ፊቸር ፊልም ናይ እምበዕ ዲብ ዕድራ ሸቄና ሐኮ እላ ቤት ምን ዓሪሽ ተትመጽእ ሌት። ኣዜ ድራማ ምን ኣመራ ትግረ ከሆ ክልኤ ግል ሽቀውቱ ምስል ሒዲናሆም፣ ምስል ኬትበቶም፣ ምስል ሙኽርጆም ገለ ለልትበህር ራእይ ለዶል ህይ ብዙሕ ዓለ። ግል መሓጨይር ዲቡ ኢለተርጉዞ ኮኑ ጉዳይ ኣለ ፍርቃት ወሊታት ኣለ። ኣዘ ለፍርቃት እላ ለዶል ህይ ናያ ኣሊ ግል ተኣምር ናያ ሀደፍ ግል ኣሊ ትውደ ለድራማ ማራ ሸቄት ዲባ። ሓፍዘው ሓፋዝና ሰለስ ነፈር ግል ሓቲ ካራክተር ሰለስ ነፈር። ኣና ኣቡየ እድሪስ ገብእ ዲብ ለኮ ሰለስ ነፈር ዓልና እዚ። ሓምድ ብርጅዋ ዓላ ወመንቱ ሰለስ ነፈር ዓልና። ኣደ ምን ሰለስቱ ለንሓረ ሙመስሊ ናይ በዲር ዋላ ሒልየት ከማም ሰለስ ነፈር። ኣዘ ቤት ምን ዓሪሽ ሰልፍ ትገይሰ ዲብ ህሌት ዲብ ባርካ ሰበት ኣሉ ወደዋ ምክቱብቱ ኣሉ ቤላ ከማን ኣሊ ስሙ ወደ ሃይገት ኣለ ረሐሙ። ሓረ ከተብና፣ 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 ግሎስና ማለት፣ እግል ዓቦት እግል ለጣወሮት ኣው መሰልሰል ዲቦ ግነት ዓደ ካፋሕና። ማሊ ዓላን ለዞለ፣ ሚታ ናይ ብራሆም ሓተ ምእተ ተየብ ዓለት፣ ኣስበሖ ገለ ሓሊብ እንሰተ ምና፣ ናፈጠር ምና፣ ወሊታት ሓቆሃ ያኒ፣ እሊ፣ ከምሰሉ ተለዓለ፣ ሑቱ ለሊ፣ ናብ መሳርፍ፣ ምን መሳርፍ ሽዋያ ለተዓዴና ዲቡ፣ ናይ ሰላደ እሊት እንዲኮን፣ ላኪን ካፋሐው ዲቡ ተኣምር። ኣነብት ዲብ ህሌና ለክቱብ እንደ ኣዝና ፍጅር ግን ሰውርቱ ኣልቡሶም ሰርግዎም እብሎ። ኣነ ወድ ሓሰብ ወሓመኖር ካልኣየቱ፣ ወድ ሓሰብ ናይ ዓፍሽት ወሰርጎቱ። ለኣዋልድ ዋላ ሰብ እንደ ሰርጌኩም ኣምጽዎ ዲብ እላ ቤሎ። ለዶል ሃይለ ሰርጎ ይመጽ ኣምበላ ለምን ኣስመራ ኣምጸዎ። ዋና ናይ ሰርጎ፣ እሊ ናይ ሰርጎ እንደ ቤልና ሰላዲ ፍንቱያም ሕና ግለኒ። እግልሚ ምን እማትና ዋላ ምን ልውሕድ ደሃባ ሐኮ እነስ እሌና እስክ ለ100 ሪያል መኸውባ እንደ ቤልና ኣልዋ ዲያ። ያኺ ለምዕልሃ ኩሎም ደንገጸው። እግልሚ ኣና ህየኒ ፈጅር እሎም ኩሎም ሙመስሊን እንዳ ጸባጥና፣ ሆቴል እንዳ ጸባጥና፣ ወእሊ እንደ ወዴና ልኩሉ፣ ኣዘ ፍጅር ከሳረት ናይ ካሜረት፣ ከሳረት ናይ ሆቴል፣ ከሳረት ናይ ልኩሉ ብዲብና። ወንቱም ሐቴ ወዴኩም ቤሎም። ላኪን ግል ሰውሪ ዓላን ለበርናምጅ ግል ሓፍኖም ግል ኣትበግሶም። እለ ዶል እላ ሸኤጋ ዓድጋናት ጌሰ። ምስላ ዌራ፣ ሳልሕ ዌራ፣ ኩለ ላቁርደት። ወድ ሓሰብ ለዓል ወተሓት ኩሎም ዲብ ሐተ ነሃር ለሰርጎ እግሉ ርኤካ ምን እማትና ለመጽአት። ፋጅራ ሰርገወን። ሰርገወን። ምዕሽር መጽአ፣ ሻም መጽአ፣ ደሀብ መጽአ፣ ወኩሉ እሊ ጼብጣይ ብዲቡ፣ ምናሊ ሰለስተ ነፈር ወላ ገለ፣ ኣዘ ለሰርጎ ብላ ተኣከበ ማለት። እግልሚ ሰርጎ እምብል ዲብ ህሌና ቢዩቲ ኣው ግርመት ናይ እማትና፣ ናይ ኣዋልድና፣ ናይ ኣሊቱ። ዲር እንሪአን ዲብ ህሌና ሰርጎ ናይ ኣዋልድና ኩሉ እሊ ዲበ ሸዓብና ምኑ መጽአ። ሓኮ እላ ፊራሮ መጸና ማለት። እዛ ኣና ምሰሉ ወዲ ዲብ ህሌኮ ኦሮ ተከ ሽቅሉ ለእምር። እግል ኩሎም ዓመተን ላኪን ሰበት ህሌኮ፣ ምሰውር ያኒ ኢንጂነር ይፍታሄ ሙሳ፣ ውላድ ሙሳሮን ኢንጂነር ስቶም። ዲብ ሶት መጽእ ብሌካ ኣክል ኣለቡ ነዚ ደምኑ ለእሊታ ወላ ኩሉ መሊ ሶት ኩሎም መሰውሪን ለሶት ለእግራ ከረኖሳ ትሰማዕ ዲቡ ሚክሰርስ ዲቡ ጸሎት ወዲ። ዋ ክትፈረና ላኪን ኣለ ኣለቡኒ ከለስ። እሊ አነ ዲብ ናየ ከርጅ ዲብ ህሌኮ፣ አስባሕ ቆናጾ መሃያት ወለ ለሙ ናብራ በላሕ ኮለው ቀልባ። ቀልባ ምኖም። እግልሚ ለናብራ ቀለቦት ለሓይስ ምና ጸሓይ ለትፍግር ለግርመት ናይላ ጸሓይ ለትበደ ምኒ። አዜ ዲብ እሊ ምሸድድ አነ ዲብላ እሊ ላሊ እንደ ለከትበን ህለ ተወርዋሪ ወረቀት ወእሊታት ልቡለን ህቶም ምስል ለአማክን በለት። ሐብሎ አትዓይር ሌት፣ ሎሎ ትመስል ሌት፣ ባቡር እብለ መጽእ ሀላ፣ በሐር እብለ ህሌት፣ ጀልበ እብለ ህሌት። አዜ ዲብ እሊ ለሙኽሪጅ ተውቀታ፣ ተውቀት። ውሒዝ ሐቆ ለሓልፍ ሀላ፣ ዲብ ሰው አካን ለሓልፍ ሀላ፣ እስክ ሕነ ብዕድ ከማን ሕሳብ ዐለና። ሐረምዝ መጽኦ ዲብ ህለው ዲብ ባርካ ኬን አስእሉና በና ዐና ለምሕዳር። ሐተ ነሃር አሰአለውና፣ ወላኪን ዳገነዎም። ከም ሐቆ ሳልስ ነሃር ዲብ አሰአለውና። እግልሚ ምስሎም እንደ እሊ ወዴና፣ እሊ ናይ አርወ ለነክሽ ዲበ ወይራ ኖሳ አርወ ግና ህምጽ ምን ኬን ምን ዲብላ ኩናመ ኬን ብሔረ ሜት ኩናመ እንደ ግስና ለአርወ ሰበት እንሰር መህረጃን ለመጽዎ ምን ግስና የኔ ክለ ሸህር ነሲ። ማይ እንዶ ዴካ እንደ ደብደብከ ከም ይነክሽ ግልቲ ደዮ። አየዋ ክለ ሸህር ይገብአናኒ። አዘ ብዙሕ ቱ ላኪን ዝያድ ሐተ ንቅጠት ህሌት ለኢተምተም ከዲያ ቤት ምን ዐርሽ ወግን ሕላፋ ለኢቀደርና። ልብሰትና አዋልድ። መሰለን፣ ዲብ ብዙሕ አፍላም እንተ ዋደን ለህሌካ፣ እግል ሌጠ እግል ናየን ጥብ ሌጠ ለብስ። እግልሚ ክእኒ ለመስል ዓይነት አፍላም እግል ነአተላሌ ኢቀደርና። ሐተ ሰኣል ናየት። ካልኢት፣ አትአመኖት ናይ ዎሮ ዳይሬክተር እግል ዎሮ ሙመስል ከፎ እግል ልግበእ ብዲ። መሰለን፣ ብራቂ ይገብእ፣ ረእሸ ይቀሌዕ፣ ብዙሕ ሳትፋካ ከም ዳይሬክተር። ዲብ እለ ለግአት፣ አነ ዝያድ ለምድር ለወክድ ለወቀት ሰዴካ፣ ለናይካ ትእዛዛት ለአትበገሶት፣ ዲቡ ላኪን፣ ለዐቤት አነ ክል ዶለቴን ልትሃገባ፣ ዲበና አዋልድ ብዙሕ የሳትፋና ዲብ እሊ ምጅተማዕና፣ ከፎ ትበኔ ዲበ። አዋልድ ክንዶል ለመሻክልና ብዙሕ ቱ። አዜ ሐል ገብአ ዲብ እግልሚ ሙመስላት እግል መስላ ለቃድራ ለዶል ለህይ አዋልድ ይመጽአያናኒ። ለኩሉ ካስቲን ሕረ ናይ ሙመስሊን ወደ ዲብ ሌና ሕና ወእሊ ኩሉ ግስና ቀደምላ ምስ ሱረት አና ወይፍታሄ ወመሐመድ ኖር ወደሐሰብ ወሊታ ምስል ግስና። አዜ ናይ ልብሰት ናይ አዋልድ አንስሚቱ ሕና ለዓዳትና ናይ በዲር፣ መን አመራ እማትና አጥባየን እንርያ እና አጥባይ ብዙሕ ንሓብን ሰልፍ ሐሬቱ ፈራህና እንዲ ኮን ለዕጨይ ልትፈረራ ዲብ ህላያ ሐቆ ርኤካ ዲብላተን ለብሳ። አይዋ። ላኪን ሐረ አዳምና ምና እግልሚ ምስለ እውቀት ለሀላ ወሸዐብና ነፍሱ ዲብ ተምሲል ለሀላ እሉ አምር፣ ዲብ ኩሉ መብዝሑ ለዶል ለሀይ ምን ኩሉ ቀደሙ ለዐላ ናይ ድራማታት ወሊ ከም ያንዲን ወሊታ ሰበት ትርኤ አደ ልባጽሖ ሀላ ብዕቱ። አደ ለልብሰት ከማ እንደ ሐፈዝካ እግልሚ ሕና እስክላ ዲብ አያ አካን ህሌናት እንዲኮን፣ በዲር አዳም ሐተ መዓንደቂት አው እንደ ወዴት ምን ረአሳ በስ ለተለብስ። አጥባይ ወለት ከማን ተሐበዕ ዲባ እሊ ዲባ ሕፍዝ በሐሰ ወዴናሁ ይዓላኒ። ላኪን ክንዶል እንታ ለጃንብ ኩሉ ሰልፍ እግል ለአምር ሀላሉ ሐቆ አመራ ቱ ለልትወድዮ ዲቡ ማሲ ቅርአና ሀላ፣ ልብሰትና ህሌት፣ እሊታት ኩሉ ነዋቅስ ብዙሕ ቱ ዲባ ልብስ፣ ዲባ እሊ ምስል ባጀት፣ ለው ባጀት ሰበት እንገይስ ክንዶል፣ እክል እሊ እግል እሊ ትውደዮ፣ ከም ሐዜካ እግል ትውደ ዲብ ለአትአመኖት ለዲ ተሃጋ አልኮ ነዋቅስ። አዘ ለአማነት ሚስ ማለት ከም ሙመስል አወል፣ ሙመስል አወል ምን ልውሕድ ወላ ጀዲድ ልግባእ፣ ለተምሲልየት ለህቱ መስል ለሀላ፣ ምንካ ወለዓል ለአምረ። አደ ቤት ምን ዐሪሽ መጽኦ ዲብ ህለው ከም ናይ ስቴጅ ወደወ ሰልፍ። ናይ ስቴጅ ድራማ ኮሌካ ደሓን ሌካ ገለ ሐለ ላኪን አቅብሎ ቤልናሁ። በለስኮሆም ተምሓዝኩም ካማ ለተላይ ልትሃገያ፣ ካማ ለበዓል ሓል ትሃገያ፣ ካማ ዲባ ቤትኩም ትትሃገዋ። ጀዲድ አለቡኒ ዲብ ካሜራ ተሓኮ መጸካ ስቴጅ ድራማ ለሀይ በኑቱ። ስቴጅ ድራማ ሐታ አካን ዲባ ሰበት ልሸቀ ዲብ እለ አካን ላ ሰበት እንሸቅዮ ዲብ ስቴጅ ድራማ ግል ምን ብሉ ግል ትወስክ ተጋንን ምን ብሉ እግል ተአትራዝቆ ቀድር ዲብ ካሜረት ላኪን አነ ወእንታ ዲብ ቅባል ቅባል ንትሃገል ሌና ምኑ ወለዓል ምን እሊ ሀገጊቸ እሊ ግሉ ደ ይቀድነ እደ ለሙመስል እንታ ምኑ ግል ትንሳእ ወግል ተህቡ ሀላካ እንዲኮን እለ ውደ ዲክታተርስ ህለው፣ ዲክታተርስ ሙኽርጂን ህለው። ላኪን ኩን ዶል ነዋቅስ ቱ እሊ እንተ ሙመስል እስክ ሰለስ ገጽ እግል ልክተብ ሀላ ለኦሮ ሙመስል አው ሐተ ወለት እብ ናዩ። ሙመስለት እብ ናዩ እላ ለተህይቦ ሌካ አርበዕ ሐምስ እሲት እንደ ወዳ እሲት ሐወ ገብአት ለእግላ ሸቅሌት እሲት በካይት እሲት እሊ አው እሲት ዓዳት ልትአምር እላ ሐወ ገብአት አርበዕ ሐምስ እሲት እግል ልርአ ሀላ ሉ ምነ እማትነ። እለን ተን እንደ ደመረየን እግል ሽቄ በለ ቀድር አው እንደ ጀምዓየን። እለን ሰለስ እሲት እለን ምን ኩለን ሐተ እሲት ለአፈግር በለት። ናይ እላ እሲት እላ ዲብ እላ ሀላ፣ ናይ እላ ዲብ እላ ሀላ፣ ከአደ ለሙመስል ኩን ዶል አርበዕ ሐምስ ገጽ እግል ልክተብ ሀላ ሉ፣ እበ ለሀይቡ ቱ ህሌካ ጠባይ። ካራክተርስ በነ ዲብ ህሌካ፣ አው ተህይቦ ዲብ ህሌካ፣ እክለ ኤርሃ መጽአ ትብል ዲብ ህሌካ፣ እግል ልክተብ ሀላ ሉ ከም እሊ። ምን ልውሕድ እግል ለአስእለካ ሀላ ሉ። ሕና ዘለ ገበይ ለንወዴ ለክቱብ ወእሊታት ብዙሕ እሊ ንወዴ ዲቡን፣ ላኪን መቃበለት ንወዴ ለከራ ለጠባይዕ እግላ ሓዝ ሌኮ ናስ ዐበ ሐወ ገአ እስኪ ውዳይ አብሎ። አው ህየነ ሻብ ሐወ ገአ እስኪ ውዳይ አብሎ። ብሞባይል እቡ ሰውሮ ከእሊ ሕርያ ዲብ ሙመስሊን ትወዴ ዲብ ሌካ። አዘ ላኪን ዲብ አክቲን ዲብ እሊ ትወዴ ሌካ ህቱ እግለ እለ ጠቢዐት ለእግለ ሸቅ ሀላ ምንካ ወለዐል እግለ አምራ ቀድር። አዘ እንተ ሐረካት እብለ እተ እብለ ልውደ እሊ እንዴ ቤልካ ለተሐብሮ ቱ እግል ልውደ እንዲኮን ህቱ እግል ልወስክ ሀላ ሉ ኖሱ። ከማ ለሙኽሪጅ ለእግል ከትብ ቤና ሙመስል ከ ነፍሱ እግል ልክተብ ሀላ ሉ። ወእግል ለአርትዕ ሀላ ሉ። እግል ለአርትዕ ሀላ ሉ፣ መምሳላት ለአምጽእ ሀላ ሉ፣ ለበብሶም ሰርጎሆም፣ እሊ እናስ ለእግል ጻብጥ ሌካ፣ አመጅማ ሐወ ገአ፣ ኮግሊ ዳ ሀላ ሉ፣ ሰሕፋ ሐወ ገአ፣ ክና ግሱያ ሌካ፣ ሞባይሉ እንደ ጻብጦ ሊተ፣ ምግሉ ዳ ሀላ ሉ፣ ህቱ እንደ ከትበ ዲብ ሙኽሪጅ ለህይብ። ሐዋ፣ ለብላ ውደያ፣ ለብላ ውደያ፣ ለብላ ውደያ፣ ለብላ ውደያ። ብሊ ሽቁል ሕበር ተለ። ሽቁል። ዲእለ ለሐልፋ አውካድ፣ ብዝሓም ሸባባት ዲብ ተጅርበት ናይ መርሐት ናይ መሰልሰላት ምን ገብእ፣ ድራማታት ናይ ስቴጅ ምን ገብእ፣ እግል ልሽቀው ክም ተአትናይቶም ለሀድጎይ፣ ካሰተን ዲብ ትግራይት ዲእሊ ወክድ እሊ ለባዝሐ መሻክልና ናይ ሙኽርጂን ቱ። እሎም ሐዳይስ እብ ቀፎ ገበይ እኽራጅ እግል ልድረሶ ቀድሮ። መሰለን ለቤልካሁ እግቡይ ሀላ፣ ምኑ ወኬን ህዬ ለአትናያት እሊ ሴድያይ ቱ እግለ ሐዲስ አግማም እግል ልፍረው ወሙኽርጂን እግል ልግብኦ። ሳልሰይት ክል ዶለቴኒ ሻብ ሸፋገት ለሐዜ። እንቱም እብ ሰብር እብ ምን ስሙ በጽሐኩም። ላኪን ኦሮ ሻብ ሐተ ዶለቴኒ ለእግል ለብጽሐ ብዬ እንደ ቤለ ለሄርር። ዲብ እሊ ለአትናያት ካሆም ሀለው ምን ገብእ ሸባባት እግል ሊደው እኽራጅ እግል ልድረሶ ዲበ እግል ንህደግ። አይዋ፣ ሕና እዴ ሚት መሰካን ዐበ ሌና። ከም ኦሮ ሻብ እንደ ገኮ ደብሩ ትከረ ሐርግ በዲር ሽወይ ይሳል። አነ ሚቱ ላኩን ዶል ላኪን፣ ለውርስ ሕና ዲባ ውርስ ሚቱ ኦሮ ሙኽርጅ እግል ልግባእ ወለ ተጅሪባት ናይ ተምሲል ሙመስል ዐቢ ቱ ለሙኽርጅ ገብእ። ትምዴላ ምን ስፍር ይመጽኒ። እሊ ሙመስል እሊ ኖሱ ዐቢ ሙመስል አክቲን ለለአምር፣ ኩሉ ተምሲል አልዋዳ ሙመስሊን ብዙሓት፣ ብዝሓም ለህለው። አደሚተ ለናየ አትናያት ብዙሕማ ምን ይንቀድር ለወዴናሁ ምስላ አሽቃልና ወአሊና ወኩሉ ኩሉ ትርእየ ዲብሌካ። ኩንዶ ለሸባባት ካልኣይ እንደ ገአው ናይላ ሙኽርጅ ለዐቢ እግል ልሽቀው ሀላ ኣለዎም ለልብል ቱ ናይ ራእይ። ሐተ ምኑ ለተጅሪባት ወዴናሁ ዳፍላ ዲብ ሮራ ከም ካልኣይ ናይ ሐመድ ኖር ገብአ ከሸቃ ሐቆ ሄና እዩ ሸቃ። ዋኖ ሰል ወዳ። ዲብላ ለሐልፈት ከማን፣ መንጌል ኦሮ ዋዲ አምዓና ህቱማ ህየ ተጅሪባት ነስአ ነብሱ በል ወዲ ላኪን ግል ከልሶ ዲብ አክር ደንጎባ ሁላ ብጽሒ ቀድራኒ። ሕና ዲበ ቀዳም ለሽቅልና ኖሱ ሑድ ሰበት ቱ፣ አነ ወሐመድ ኖር ተዓላ፣ ሐመድ ኖር ክመ ብዙሕ ወቀት ካልኣይ ናየ እንደ ገአት ለሸቀ፣ ወላ ዲበ ድራማታት ናይ ሕርየት ለእንሸቂ ዐና፣ ወላ ዲብ ሻከት፣ ወላ ቤት ምን ዐሪሽ በለት። አዜ ለሽቅል ሰበት ከመ ለአትሐዘ ብዙሕ ኢኮን፣ ለሙኽርጂን ካልኣይ፣ ካልኣይ፣ ካልኣይ እንደ ወዴካ፣ እንደ አትናየትካ ዲብ ደረጀት ክታብጽሖም ሀላና። ምን እላው ሐርካ ወቃት ሰበት ብና እድ እንደ በዝሕ ገይጽ አላ መሰልሰላቱ፣ ሲትኮሙ፣ እሊሁ ኩሉ ድራማታት ንኣይሽ ወዐበይ። አዜ ዲብ እላ ሕና ምን እል ወሐር ወላ ከመ ቀዳሚት ለወዴናሃ ካልኣይ ናይላ ሙኽርጅ ኦሮ ሻብ እግል ለሀለ ብዲቡ። ክለ ዐባይ ምስል አው የነ ክለ ተጅሪበት ለቦም ብዙሕ በደል ገብእ፣ ኦሮ ምነ ዐቢ ወኦሮ ካልኣዩ። ወሀሊ ዲብ ምን ልትዓዲ ማለት ዲብ ዐቢ ለትዓዲ። አይዋ። ላኪን ኩንዶል ለሙመስል ቱ ለሙኽሪጅ ልትበህል አሉ። እግልሚ ሐቴ ዲብ ድራሰት ትርኢ ዲብሌካ፣ እብ ድራሰትማ ብዙሕ ለመጽእ ኢኮን፣ ድራሰት ወሰክቶ 50 ምን ምእት ወላ 40 ይበሉ እንዲኮን፣ አዳም ዲብ አርት ምን ኩሉ ከማ ናይ ብዕድ ምህነት ኢኮኒ። እንታ እግል ለህለካ ብዲቡ፣ ለወህበት እግል ለህለካ ብዲቡ፣ ሕዛይ እግል ለህለካ ብዲቡ፣ ተጅርበት እግል ለህለካ ብዲቡ። ከዲብ እሊ እንደ ረኤና፣ ክንዶል ካልኣይ ካልኣይ እንደ ወዴና እግል ነዓብዮም ሀላና ለልብል ረአይ ቱ ለናይ ገበይ ስክ ለጸብል። ዲብ ሚቲ ግንት ሃገደ፣ መሰለን ብዙሓት መሰልሰላት ከተብኮ። መሰለን ክል ዶለቴነ ብዕዳም ታሸቅየ። መሰለን ሮራ ብዕዳም ሸገባ፣ መንጌል ብዕዳም ሸገባ፣ ሻከት ተሌጠ ኖስከ ለሸጌካሃ። ምነ መሰልሰላትካ ኖሸ ሻቅሐ ምን እገብእ፣ ዕውትት መሰልሰል ወገአት። ቤት ምን ዐረሽ ወአክለ ወበጥሐት አው ሄኒ ወሐልፈት ተለ ትብለ። እሊ ምን ሰልፍካ ዲብ ቲዮሪካል ትትመካሕ ዲቦ እሊ ኢኮኒ። ለሸቀወን አሽቃላት ምን አመረ ናይ ከራሮራ ለሐልፈት መንጌል እላ ምን እወዴ እላ ወኢገብአኮ ለልቡሉ እሊታት ሰኣል እግልሚ ክንዶል ሻቀ ዲብሌካ እንታ ለሙኽሪጅ ለሻቀ ዲብ ሀላ፣ ምና ቀደሙ ለሀላ፣ አው መጦሩ፣ አው ስነቱ እግል ልግበእ ሀላሉ፣ አው ምን ለዐሉ እግል ልግበእ ሀላሉ፣ ተላ ናይ አርት እሊ ገበይ ማለት። አዜ ዲብ ክቱብ ንምጻእ፣ ዲብ ሙኽሪጅ ንምጻእ፣ ኮንዶ ዴኮቱ ለቀደምየ ለሓልፋ ተማሲል እንደ ዐሬኮሁ አው እንደ ሐለፍኮሁ እባ እግል ንሽቀ ሀላና። እሊ አስሊ ቃኑን ቱ ወለጭት። ላኪን እላ ምን ገብእ፣ እላ ነውሸ ምን ወድያ ክነ ወገብአት፣ እላ ክነ ምን ወድያ ክነ ወገብአት ለልቡሉ፣ እሊ ለቡን እግልሚ፣ አናመ እንደ ግስኮ ሚ ቱ ለእግል ወደ፣ አና መራ ከትብ ዲብሌኮ አው ሄኒ፣ እላ ነውሸ ምን አኸርጀ ክነ ወገብአት ኮነ፣ እሊ ናይ ሀመት እግል ሀለ ቃድር፣ ላኪን፣ እሊ ለዲቡ ህቶም ለዲቦም ናይ ካሜረቶም፣ ናይ ስቱድዮሆም፣ ናይ እሊሆም ኩሉ ለመሰልሰላቸው ሸቀው ኖሶም ሚ ቱ ለእግሉ ሐልፈው እሊ ብዙሕ ቱ ተዐብ ቱ ለመሰልሰላት እግልሚ። ላኪን ለገበይ ልእላ ቤልና ምን ሰልፍና እንተ እንደ ግስካ ካሜረት ኬን ዲብ ሚ ቱ መስወድ ናይ እምካ አው ናይ ሓብ ዲቡ እንደ እቴት ለግርመት ናይላ ምጅተማዕ። ዓዳት ናይላ ምጅተማዕ፣ ለመድ ናይላ ምጅተማዕ፣ መስከብ ናይላ ምጅተማዕ እንደ ሐንፈለት ክተምጽእ ሀላ እሉ ልብል ረአይ ብዬ። አዜ ዲባ መሰልሰላት ለሓልፋ ምስል ኩሉ ተጃርቦም፣ መሻክሎም፣ ናይ ካሜራታት፣ ናይ ስቱድዮ መሻክሎም፣ ከምሰላ ሐዝዮ ገብአይ ይብልኒ። ላኪን አነ ምን ሀለ ህየ ምስል እሎም ወሸቂኮ ክልኤ ወሀምጸኮ ህየኒ፣ እሊ ናይ እሊ ለገብእ ኢኮን። ከያል ሰኣልታ። ምን አመራ ወተርፈትመ ወአውዳቅኮሃመ ምኑ ወተሐት ገብእ። I don't know። ሽክረን፣ ሽክረን ኡስታዝ መሐመድ አሰናይ። ለትመጽእ ለህሌት መሰልሰላት ትግራይት ወሲትኮሙ ለልብል ምኑ እንዳ አንባትና ዲብ አፍላም ወሳይቅያ ወካሰተን እብ ትግርኛ ለሸጌካሆን ለሐጫይር ቅሰስ ለልትበህላ ዲበን ግን ህደግቱ፣ ምን ወክድካ እንደ ከፈልካ እግል ሸባባት እግል ልድረሶ ወእግል ለአምሮ ለሀብካና ቱ በክት ነሐምድ። ሓይሳም ወሓይሳት መታበላትና ምስል ሙኽሪጅ መሐመድ አሰናይ ለእንወድያ ካልኣይ ክፋል መቃብላት ለትመጽእ ጅምዓት ሙባሽር እግል ንቀድመ ሰበት ቱ፣ ተለፎናት እግል ለተስለ ለሐዘ ተለፎናትና ተአምሮ። ወእብሊ ዮም ምስል መሐመድ አሰናይ ለወዴናህ መቃብላት ዲላ ታመት ህሌት ሳልፋይ ክፋል እስክ ለትመጽእ ሳምን ደሐን ወሰላመት።